ກາບສະບາຍດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເດີຈ້າ. ມາເປີດຄລິບຢູ່ປ່າຢູ່ດົງອີກແລ້ວ ສອງເຖົ້າຢູ່ບໍ່ໄດ້ແລ້ວ ມາເລາະປ່າອີກແລ້ວພີ່ນ້ອງ. ຂຸດຈິຫຼໍ່ ເພິ່ນແດດແລ້ວ ເປັນຕາເພິ່ນຊິເຮັດຄຸຍຂຶ້ນມາ. ສະບາຍດີພີ່ນ້ອງ. ຫາງ່າຍ ບໍ່ໄດ້ ໄດ້ກໍບໍ່ງ່າຍຈ້າ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍ ຄືເກົ່າຄືເດີມເດີຈ້າພີ່ນ້ອງ. ຫາໄປຄືເກົ່າຄືເດີມອີກຈ້າ. ຂຸດຈິຫຼໍ່ຫັກໜໍ່ໂຈດນີ້ ປ້າບົວຫັກໄດ້ແລ້ວສາມໜໍ່ງາມໆເລີຍຈ້າ ໜໍ່ໂຈດພີ່ນ້ອງ. ລຸງພອນຂຸດຈິຫຼໍ່ ປ້າບົວຫັກໜໍ່ໂຈດ. ອຸ້ຍ ງາມແທ້ ອາ ສອມໃຫ້ແດ່ເຖົ້າ. ງາມແທ້ ງາມມາເດ້. ໂອ້ ຫຼາຍໂຕເນາະ ຫຼາຍໂຕແລ້ວເດ້ ບ່ອນດຽວເນາະ. ຫ້ອງກະເຂົ້າຮົ່ມໜຶ່ງ ຂຸດຕາມຮົ່ມໄມ້ນີ້ແຫຼະພີ່ນ້ອງ ຫາໜໍ່ໂຈດໄປເລື້ອຍ. ບໍ່ຢາກແກງກະຊິເອົາໄປອັດໃສ່ຖົງໄວ້ ໜໍ່ໂຈດກະໄດ້ ງາມແລ້ວເດ້. ຍັງເຂົາເອົາແລ້ວບໍ່ໜໍ່? ນີ້ໃສ? ໜໍ່ໄມ້ປ່ານ ບໍ່ເຫັນ. ເອົາແລ້ວບໍ່ຈັກ. ຂ້ອຍມາ ມາເຫັນບັກແໜງງາມໆ ກໍນ້ອຍແຄມຫ້ວຍ. ອໍ ເອົາແລ້ວ ເຫັນເຂົາເຈົ້າສອມຢູ່ ແຕ່ເຂົາເຈົ້າບໍ່ໄດ້ເອົາໜໍ່ໂຈດ ມັນຫົກ ແລ້ວເຂົາເຈົ້າອັນນັ້ນໄວ້ ເຂົາເຈົ້າບໍ່ເອົາ. ຊິຂຸດຈິຫຼໍ່ໄປເລື້ອຍນີ້ແຫຼະພີ່ນ້ອງ ພໍໄດ້ເມືອ ຍຸງມາ ພໍໄດ້ເມືອຂົ້ວເມືອອ່ອມເນາະເຮີ້ຍ ຫາໄປເລື້ອຍ. ຕັດຊ່ຳນັ້ນແຫຼະ ສັ່ນໄວ້. ຢູ່ເຮືອນກໍບໍ່ມີຫຍັງເຮັດ ພາພີ່ພານ້ອງເຂົ້າປ່າພີ່ນ້ອງ. ພໍມັນຄ່ຳໄວມືດໄວ ເບິດເວລາໄວແດ່ ແຕ່ລະມື້ແຕ່ລະເວັນ ຢູ່ແຕ່ໝ່ອງເກົ່າຫຼາຍກະ ເວລາກໍຄືຈັ່ງວ່າເດີນຊ້າ ຊ້າໄດ໋ເນາະ. ຄັນເຮົາໄປຍ່າງຈອກໆແຈກໆແດ່ ພັດໄວແດ່ແປັບດຽວ. ຂຸດຈິຫຼໍ່ກໍບໍ່ທັນໄດ້ຮອດພໍ 20 ໂຕ ເປັນຊົ່ວໂມງລະ ເລາະໄປເລື້ອຍພີ່ນ້ອງ ເພື່ອຟຸກ. ແຕ່ວ່າເລີ່ມເຫັນເພິ່ນເກັບເຫັດປວກແດ່ແລ້ວໄດ໋ ເຫັນເພິ່ນລົງເຟສລົງລາຍແດ່ແລ້ວ ແຖວໂຄກແຖວຫຍັງ ກະຊິຂຸດຈິຫຼໍ່ໄປນຳ ສ່ອງໄປນຳ ໄປເລື້ອຍໆແນວນີ້ແຫຼະພີ່ນ້ອງ ເພື່ອວ່າເນາະ ເພື່ອວ່າຟຸກ ເພື່ອວ່າໝານ ຕາມ ຕາມໄປນຳກັນເດີຈ້າພີ່ນ້ອງ. ຊ່ອຍປ້າບົວກັບລຸງພອນສ່ອງຫາເຫັດປວກໄປນຳກັນເດີຈ້າ. ປົກກະຕິແຖວນີ້ເພິ່ນກໍອອກ ກໍເຖິງວ່າມຸ່ງເຂົ້າມາຈຸດນີ້ຈຸດແລກເລີຍ ມາສ່ອງເຫັດປວກພ້ອມ. ໄປ ບ່ອນນີ້ບໍ່ອອກກໍໄປບ່ອນໃໝ່ອີກ ເລາະໄປເລື້ອຍພີ່ນ້ອງ. ຫຼາຍບ່ອນຢູ່ດອກ ບ່ອນເພິ່ນອອກ ເພື່ອວ່າເພິ່ນ ຝົນເພິ່ນແທງດິນຂຶ້ນມາກະຊິໄດ້ໝານໆນຳກັນເນາະຈ້າພີ່ນ້ອງ. ໄປນຳກັນເດີຈ້າເດີ. ປ້າບົວລືມອີ່ຫຍັງ ລືມອີ່ຫຍັງພີ່ນ້ອງ ລືມໝວກ ແຕ່ກໍໄຄຢູ່ດອກຢູ່ໃນຮົ່ມ ແຕ່ຕອນຍ່າງເມືອຕິເນາະ. ໂອ້ຍ ເຖົ້າເງົາໄມ້ແລ້ວໂລດປ້າບົວນີ້ ນີ້ເຮີ້ຍ ເຖົ້າເງົາໄມ້ນີ້. ຂ້ອຍບໍ່ມີປັນຍາເອົາໂລດຂະໜາດນີ້ນະ ໃຊ່ແຫຼະ ເດ້ນີ້ຄຸຍ ເຖົ້າເງົາໄມ້ ເຖົ້າຫູປວກພ້ອມເຖົ້າເອີຍ. ນັ້ນບໍ່ໄດ້ຢູ່ໂຕນີ້ ບໍ່ໄດ້ກະຢ່າເນາະ. ມັນໄດ້ ບໍ່ເຫັນຄັບເລີຍ ວ່າທຸກຄົນ ໂອ້ຍ ພີ່ ຈົນເພິ່ນເຕັ້ນຂຶ້ນມາຢູ່ເທິງໜ້າດິນແລ້ວ ປ້າບົວຍັງຂຸດເຊີຍຢູ່ ແມ່ພີ່ນ້ອງ. ມີແຕ່ໂຕອ້ວນໆໄດ໋ເນາະ. ໂອ້ ເຈົ້າບໍ່ມີຝາອັດບໍ່ເຖົ້າ ມັນຊິລອຍອອກຂອງເຈົ້າໄດ໋. ສອງເຖົ້າຂຸດໄປນັ່ງໄປນຳຮົ່ມນີ້ແຫຼະພີ່ນ້ອງ ພໍໄດ້ຂຸດຢູ່. ປວດເດ້ ນີ້ ໂອ້ ປາໂຕໃຫຍ່ອີ່ຫຼີເນາະ ໂຕຜູ້ພີ່ນ້ອງ ເຫັນບໍ່ ໃຫຍ່ດີພີ່ນ້ອງ ອ້ວນດີ. ນີ້ເລາະໄປຕາມນີ້ຊະກ່ອນ ຕາມແຄມຮ່ອງ. ໂອ້ ມັນບໍ່ທັນໄດ້ກໍ່ ມັນຊ້ຳ ບໍ່ທັນໄດ້ອອກ. ເດ້ ນີ້ຂ້ອຍກໍພໍ້ໂພງປວກ ແຕ່ວ່າບໍ່ທັນໄດ້ມີວີ່ແວວເຫັດຊິອອກນັ້ນ ເພິ່ນບໍ່ທັນອອກເນາະ. ຍຸງມາເນາະ ມັນແດດ ມັນຍຸງ ລືມ ແຕ່ເກົ່າຊິເຂົ້າປ່າແລ້ວຖືໂລດຢາກັນຍຸງນະ ມື້ນີ້ເປັນຈັ່ງລືມ ແຕ່ໝວກຍັງລືມເຮີ້ຍ. ຂຸດໄປນຳສອງເຖົ້າພີ່ນ້ອງ ເພິ່ນບໍ່ທັນອອກເດີ່ນພີ່ນ້ອງເອີຍ ຍັງຢູ່ໃນປ່າຮົກ. ໂອ້ຍ ຢູ່ຫ່າງຫຼວງພອນແຫຼະ. ເຈົ້າເຫັນຢູ່ບໍ່ເຮີ້ຍ? ນີ້ ສອງຢູ່ນີ້ ນີ້ ໜຶ່ງ ສອງ ແຕ່ວ່າບໍ່ຟ້າວຂຸດດອກ ບໍ່ທັນມີບ່ອນໃສ່ພີ່ນ້ອງ. ໃຫ້ມັນດີດມືແຕັກໆໆ ລໍລຸງພອນມາກ່ອນ ຫາໄວ້ຖ້າລຸງພອນກ່ອນ. ຫາກໍບໍ່ຄ່ອຍເປັນດອກ ເຈ້ສີ ເວົ້າເພິ່ນຫາຂຸດຈິລໍນີ້ ລາວຈຶ່ງຫາເປັນກະດະກະເດາະ. ປ້າບົວນີ້ແລ້ວແຫຼະ ມັນບໍ່ເຫັນຄັກແນ່ອີ່ຫຼີ ແລ້ວບໍ່ຮູ້ວ່າເປັນຂຸດຈິລໍແຫຼະ. ໃຊ່ ເດ້ ຂ້ອຍຂຸດໄວ້ລະສອງອັນ ໃນກົ້ນຂ້ອຍນີ້. ໂອ້ຍ ຫົວຕຳໄມ້ ໂອ້ ຫົວຕຳໄມ້ ນີ້ ໂຕນີ້ມັນຊິເຖິງແລ້ວເດ້ນີ້ ນີ້ເດ້ ຮູໜຶ່ງ ແລະ ມັນອວຍໄປທາງເຈົ້າຫັ້ນແຫຼະ. ກໍຊິພໍໄດ້ຂຸດຢູ່ ຖ້າມາກັນນະພີ່ນ້ອງ ສອງບ່ອນກໍເລີ່ມໄດ້ຫຼາຍເຕີບແລ້ວເດ້. ໂອ້ຍ ເພິ່ນໄຕ່ອອກນຳ. ເອົາຫຍັງອັດລະເຖົ້າ? ໃບໄມ້ບໍ່? ໄມ້ແຫຼະ ໃບໄມ້ແຫຼະ. ຂວດແຖວນີ້ກໍບໍ່ເຫັນເນາະ ເປີດເອົາຝາມັນ. ໂອ້ ໂອ້ຍ ເຈັບ ລືມເອົາບ້ອງໜໍ່ໄມ້ນຳເຈົ້າວ່າຫັ້ນນະ ອັດ ມາ ໃບໄມ້ມາອັດ. ເພິ່ນປີນຂຶ້ນມາໄດ້ລະ ເພິ່ນຂຶ້ນມາຕາມປ່ອງອັນເຮົາເຈາະຮູຫັ້ນເດ້. ເຮັດແບບທຳມະຊາດແລ້ວເນາະພີ່ນ້ອງ ຈັບຫຍັງໄດ້ກໍຈັບຍັດໃສ່ໂລດ. ຫາຮູໃຫ້ລຸງພອນກ່ອນ ເບິ່ງແດ່ ມີແຕ່ໂຕ ໂອ້ຍ ໃຊ້ໝົດແລ້ວບໍ່ລະ? ຈັກແຫຼະ ຍັງບໍ່ທັນໄດ້ຫາໄປແຖວນັ້ນ ເພິ່ນບໍ່ໄດ້ເປັນຄຸຍຊ້ຳເຮີ້ຍ ເປັນອັນນັ້ນ. ນີ້ພີ່ນ້ອງ ໂຕເພິ່ນນະ ໂຕໃຫຍ່ໂຕອ້ວນ ໄດ້ຈິລໍຫາງນາປ້າບົວນະ ໄປບ່ອນອື່ນກໍບໍ່ໄດ້ໃຫຍ່ແບບນີ້ເດ້ ເປັນດິນດຳໆ ດິນງາມ ອຸດົມສົມບູນ ເພິ່ນວ່າ ອາຫານ ແຫຼ່ງອາຫານເພິ່ນ ເພິ່ນເລີຍອ້ວນ. ຫາອີກກ່ອນ ຫາອີກກ່ອນ. ນີ້ລຸງພອນລາວເຊີເວຫາ ໄດ້ຢູ່ໄດ໋ພີ່ນ້ອງ. ໄດ້ແລ້ວຄຸ້ມຄ່າ ໂຕເພິ່ນໃຫຍ່ ໂຕເພິ່ນອ້ວນ. ລຸງພອນຂຸດໄປເລື້ອຍ ປ້າບົວກໍຫາຮູໃຫ້ກໍຍັງບໍ່ເຫັນ ໄປມາບໍ່ຮູ້ຈັກຮອດຄຸຍຈິລໍ ປ້າບົວກໍໄດ້. ໂອ້ຍ ນາຍລືມຖືທູບໄລ່ຍຸງມາປັກ ປັກໄວ້ນັ້ນກໍຢູ່ທາງກົ້ນແລ້ວພີ່ນ້ອງເອີຍ. ລຸງພອນລາວຂຸດ ໄດ້ບໍ່? ຢ່າເພິ່ງ ຢ່າໂຍນ. ໂອ້ຍ ອ້ວນແທ້ເດ້ ມີເບິດແລ້ວນະແຖວນີ້ເນາະ. ໄປລະ ໂອ້ຍ ໄປລະ ຍົກມື. ນີ້ເດ້ເຖົ້າ ນີ້ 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 ແມ່ນນະ. ເພິ່ນຢູ່ໃນເພື່ອຍໄມ້ນີ້ພີ່ນ້ອງ ເພິ່ນຢູ່ໃນພຸ່ມໄມ້ນີ້ ເປັນສິບແລ້ວລຸງພອນເອົານີ້. ໂອ້ຍ ປ້າບົວລະຕັ້ງຕໍ່ຕີເຈົ້າຂອງອັນນີ້ນະ ມຶງແນ່ຜູ້. ໂອ້ຍ ຕີໜ້າຜາກ ເຈັບເດ້ເຖົ້າ ໄມ້ວາດໜ້າຜາກເຈົ້າຂອງ. ນີ້ແຫຼະ ບໍ່ໄດ້ໃສ່ໝວກມາແຫຼະ ເປັນອັນນີ້ແຫຼະ. ມີໝວກຍັງວ່າມັນຖືກໝວກເນາະພີ່ນ້ອງ. ມີໝວກກ່ອນ. ໂອ້ຍ ງາມເດ້ ຊິແມ່ນອ້ວນເດ້ ນີ້ແຖວມັນບໍ່ແມ່ນ ຄຸຍຢູ່ນຳມື້ນີ້ນະ. ໂອ້ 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 ຂຸດເອົາ ຂຸດເອົາ ສອງເຖົ້າ. ໃສ່ໝວກລຸງພອນກ່ອນພີ່ນ້ອງ ໄມ້ຕີໜ້າ. ບໍ່ແມ່ນບໍ່? ຂຸດມົ້ວໄປແລ້ວ ປ້າບົວກໍໄດ້ ພອນຂຸດໄປກ່ອນ. ພີ່ນ້ອງ ສະອອນໂຕເພິ່ນເດ້ ຈະແມ່ນວ່າອ້ວນ ຈະແມ່ນວ່າໃຫຍ່. ໂອ້ ໃຫຍ່ອີ່ຫຼີເດ້ພີ່ນ້ອງ ເຫັນໂຕຈິງນະແຮງກະໃຫຍ່ ຂະໜາດຢູ່ໃນກ້ອງຊ່ຳນີ້. ບ່ອນໃດອັນບໍ່ຮົກປານໃດ ປ້າບົວກໍຂຸດໄດ້ ແຕ່ໝ່ອງໃດຮົກໆ ກໍລຸງພອນ. ເອົາເຖົ້າເບິ່ງແດ່ ຂ້ອຍໄດ້ນີ້ ໂຕໃຫຍ່ຄັກໃຫຍ່ແດ່. ງາມແທ້ ໝາກຫຼົ່ນ. ນີ້ ຫົວມັນ ພີ່ນ້ອງຜູ້ໃດຮູ້ຈັກມັນໜາມ ລຸງພອນລາວຂຸດມັນໜາມນະພີ່ນ້ອງ. ຫົວເພິ່ນກົມໆ ຄ້າຍໆ ມັນຝຣັ່ງ ຄ້າຍໆ ມັນແຊງ ແຕ່ວ່າເປັນມັນໜາມ. ບ້ານປ້າບົວເອີ້ນມັນໜາມ ເພາະວ່າຮາກເພິ່ນເປັນໜາມ ໜາມຫຼາຍ ເພິ່ນຊິແຊບ. ນີ້ ຫົວເພິ່ນຊິເປັນລັກສະນະນີ້ພີ່ນ້ອງ ແຊບ ເພິ່ນຊິໜຽວໜຶບໆໆ ຄືເຂົ້າໜຽວ ເນີ້ຍ ໄປຕົ້ມຫວານ ຄືຫາງງົວເນາະ ຫຼືວ່າໄປໜຶ້ງກິນໂລດ. ແຕ່ຄາວຍັງນ້ອຍໆ ປ້າບົວຈຳໄດ້ ແມ່ລາວພາກົນ ພາຂຸດເອົາ. ໂຕນີ້ນີ້ໂຕເກົ່າມັນ ຫົວເກົ່າມັນ ໂອ້ ຫົວເກົ່າມັນກະຊິ ມີຈັກຫົວແຫຼະ ເຫງົາໜຶ່ງນະ? ຈັກເບິ່ງ ບໍ່ຮູ້ຈັກ ຈັກຊິແມ່ນ ຈຳໄດ້ຢູ່ບໍ່ ແຕ່ຄາວຍັງນ້ອຍໆນະ ແມ່ລາວພາມາຂຸດຢູ່ນີ້ແຫຼະ. ເພິ່ນຊິມີແຕ່ບ່ອນດຽວນີ້ແຫຼະພີ່ນ້ອງ ຢູ່ຫາງນາປ້າບົວນີ້. ຈັກຊິຮອດໃສ ລຸງພອນກໍບໍ່ເຄີຍຂຸດ ຫາກຈັກລອງ. ນີ້ຫົວໜຶ່ງເດ້. ເຫັນອີກແລ້ວບໍ່? ເອີ ຄ້າຍໆ ມັນແຊງຫັ້ນແຫຼະພີ່ນ້ອງ ແຕ່ບໍ່ແມ່ນມັນແຊງນະ. ເພິ່ນເປັນມັນໜາມ ຮາກເພິ່ນເປັນໜາມຂຶ້ນມານີ້. ຖ້າເພິ່ນເຄືອໃຫຍ່ນີ້ນະ ເຮົາແບບນີ້ນະ ເຮົາຢຽບເຂົ້າມານີ້ ໂອ້ຍ ໜາມເພິ່ນ ຊອດເກີບພຸ້ນແຫຼະ ຮາກເພິ່ນນະ. ມັນເຄືອບໍ່ທັນໃຫຍ່ພີ່ນ້ອງ ມັນກໍຫົວນ້ອຍ ແຄ່ມັນເຄືອມັນໃຫຍ່ກໍຊິຫົວໃຫຍ່ ເດ້ພີ່ນ້ອງ. ຫົວເພິ່ນຊິເປັນລັກສະນະນີ້ ເບິດແລ້ວບໍ່? ຊິແມ່ນຍັງຢູ່ເດ້ ຖືວ່າຍັງຢູ່ເດ້. ອໍ ເພິ່ນຊິເປັນ ຊິເປັນແຊງນະ ເປັນຫວີຢູ່ ຄືຫວີກ້ວຍນີ້ເດ້ ເອີ ຊິອອກອ້ອມເລີຍນະ. ແຕ່ບໍ່ແມ່ນມັນແຊງເດີຈ້ະ ເປັນມັນໜາມ. ນີ້ໃບເພິ່ນ ເຄືອເພິ່ນ ເຄືອເພິ່ນກໍຊິເປັນໜາມ ຮາກເພິ່ນກໍຊິເປັນໜາມພີ່ນ້ອງ ເປັນໜາມຄືໜາມອັນ ຕິວໜາມອັນນີ້ນີ້ ເຄືອເພິ່ນກໍເປັນໜາມນີ້ ຕິວ ໜາມໝາກຊາ. ໝົດແລ້ວ ເບິດບໍ່? ຈົກບໍ່ໄດ້ເດ້ພີ່ນ້ອງເອີຍ ມີແຕ່ໜາມ ຂອງແທ້ເລີຍ ເດ້. ຍັງຢູ່ບໍ່ຄຳແມ່? ຫົວນ້ອຍ ຍຸງພີ່ນ້ອງເອີຍ ມື້ນີ້ມັນແດດ ຍຸງແຕກຂະໜາດ. ເລາະປ່າຕອນແດດນີ້ຍຸງຫຼາຍຫັ້ນເດ້ ຄືເຫັນຂາວແວບໆຢູ່ ຍັງຢູ່ໃດຫະ. ເອີ ເພິ່ນຊິຫຼາຍຢູ່ ແຕ່ຕ້ອງຂຸດລັດກັນຂ້າງທັງພຸ້ນທັງພີ້. ລຸງພອນຄິດໄດ້ຢາກຂຸດລອງເບິ່ງ ແຕ່ເກົ່າກໍຜ່ານມາກໍຜ່ານໄປ ບໍ່ໄດ້ເຄີຍວ່າຄິດວ່າຢາກຂຸດລອງເບິ່ງ. ຮາກໄມ້ຈັກ ມັນ ຫັ້ນເດ້ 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 ຫົວເພິ່ນ ຫົວງາມກະດອກ. ນັ້ນ ລະວັງນະ ມັນຕຳມືເອົານະ. ເພິ່ນຢູ່ກັບຮາກໄມ້ ຖືກສຽມລຸງພອນ. ບໍ່ ບໍ່ໄດ້ຖືກ ດາດໜ້ອຍໜຶ່ງ ດາດໜ້ອຍໜຶ່ງບໍ່? ໂອ້ ເດ້ ເອີ ນ່ະ ຖືກອີກແລ້ວນະ ຕົວນ້ອຍຕົວນີ້ ຫົວນ້ອຍ. ເອີ ຫາເບິ່ງອີກດູ ມັນມີອັນເຫງົາໃຫຍ່ໆ ເຄືອໃຫຍ່ໆແດ່ເນາະ ເພິ່ນຈັ່ງຊິຫົວໃຫຍ່. ນີ້ລອງຂຸດເບິ່ງ ຫົວນ້ອຍ ຖົມໄວ້ເດີເຖົ້າ ຖົມໄວ້ ກົ້ນຂ້າງນັ້ນ. ໂອ້ ຍັງບໍ່ໄດ້ຖອຍເດ້ພີ່ນ້ອງ ລຸງພອນຍັງຊິອ້ອມໄປອີກ. ມັນຕ້ອງໄດ້ກົ້ນ ໃຫ້ລາວຂຸດໄປກ່ອນ ອ້ອມ. ນີ້ພີ່ນ້ອງ ເຫດຜົນທີ່ປ້າບົວເອີ້ນວ່າມັນໜາມ ບ້ານປ້າບົວເອີ້ນວ່າມັນໜາມແມ່ນບໍ່? ອັນທີ່ເປັນຂາວຂະຫຍານີ້ຄືຮາກເພິ່ນໃດ໋ ໜາມ ຮາກເພິ່ນຊິເປັນໜາມຂຶ້ນມາແບບນີ້ ຄົມກລິບເລີຍໃດ໋ ປານຄົນເໝັ້ນເລີຍໃດ໋ນີ້ພີ່ນ້ອງນີ້ ນີ້ ຢຽບເຂົ້າໄຮ່ນີ້ ອູ້ຍ ແຕ່ຄາວຍັງນ້ອຍນີ້ ແມ່ປ້າບົວບອກໄປນຳນັ້ນ ລະວັງ ລະວັງຢຽບມັນໜາມເດີ ຢູ່ຊັ້ນແຫຼະ. ຮາກມັນໜາມເດີ ແມ່ວ່າ ແຕ່ປ້າບົວບໍ່ຮູ້ນະວ່າແຖວອື່ນເຂົາເອີ້ນມັນອີ່ຫຍັງ. ຕ່ບ້ານປ້າບົວເອີ້ນມັນໜາມ ແມ່ປ້າບົວພາເອີ້ນ. ເຫງົານ້ອຍກັບຫົວນ້ອຍ. ນີ້ ຫົວເພິ່ນຊິເປັນລັກສະນະນີ້ ລຸງພອນລາວກົ້ນມາແລ້ວນີ້ ລາວຂຸດມາ. ຄັນເຮົາບໍ່ກົ້ນກິນມັນກໍເນົ່າ ຫົວເກົ່າ. ເອີ ຫົວເກົ່າມັນເນົ່າ. ຖ້າເພິ່ນເປັນຫົວແລ້ວເພິ່ນກໍຊິອອກໜາມ ໜາມອ້ອມຫົວໄວ້ເດ້ພີ່ນ້ອງ. ນີ້ ໄປເຜີຢຽບເຂົ້າໄຮ່ນະ ເວລາເຂົ້າປ່ານະ ສອດເກີບເລີຍເດີພີ່ນ້ອງ ນີ້ເດີ ນີ້ ຕັ້ງຂຶ້ນມານີ້ ເຕັມທີບເລີຍແຫຼະ ນີ້ນະ. ອັນນີ້ຄືເຄືອນ້ອຍເດ້ນີ້ ເຄືອເພິ່ນນ້ອຍສ່ຳນີ້ນີ້ ຖ້າເຄືອເພິ່ນສ່ຳນິ້ວມື ສ່ຳອັນໝູ່ນີ້ນີ້ ຮາກເພິ່ນນີ້ຊິເປັນເວີງກວ້າງໆເລີຍແຫຼະພີ່ນ້ອງເອີຍ. ລະວັງໃຫ້ດີໂລດນະ ເຈັບປວດຂະໜາດໂລດໄດ໋ນີ້ ຢຽບເຂົ້າໄຮ່ນີ້ພີ່ນ້ອງ. ເຫດຜົນທີ່ວ່າເອີ້ນວ່າມັນໜາມ ແຕ່ແຖບອື່ນປ້າບົວບໍ່ຮູ້ວ່າເພິ່ນເອີ້ນມັນຫຍັງເນາະ. ໄດ້ຈັກຫົວແລ້ວລຸງພອນ? ປາ ນີ້ຫົວເກົ່າມັນເບິ່ງນະ ຫົວເກົ່າມັນກໍຍັງໂຍນມາຢູ່. ດຽວຈະໃຫ້ລຸງພອນເພິ່ນມາຂຸດເບິ່ງເຫງົານີ້ ວ່າເພິ່ນຊິເປັນຫົວບໍ່ ເກົ່າເພິ່ນ. ໂອ້ຍ ວ່າຂຸດລອງເບິ່ງລຸງພອນພີ່ນ້ອງ ວ່າແຕ່ວ່າຂຸດລອງເບິ່ງ ໄປມາໂລດເອົາອີ່ຫຼີອີ່ຫຼໍ ບາດນີ້ປ້າບົວຖ້າບັກໂດນກໍບໍ່ມາ ນັ່ງໃສ່ຢູ່ວຳໆຢູ່. ນີ້ລະ ຂອງແທ້ເພິ່ນນີ້ນະ ນີ້ໜາມເພິ່ນອັນນີ້. ອັນນີ້ຄືຮາກເພິ່ນ. ລຸງພອນຍັງຫົວໜຶ່ງພີ່ນ້ອງ ພີ້. ໂອ້ຍ ນີ້ແລ້ວ ແຕ່ຄາວຍັງນ້ອຍນະ ແມ່ລາວເອົາຫົວລຸ້ນນີ້ລະພີ່ນ້ອງ ນີ້ ມັນໜາມ ສຽມຖືກແຈະນີ້ ຍັງຫົວໜຶ່ງ. ຊິແມ່ນລຸງພອນເບິ່ງແດ່ພີ່ນ້ອງ ລາວວ່າລາວເຮັດເລ່ນໆ ລາວວ່າຂຸດລອງເບິ່ງ ລາວບໍ່ເຄີຍເຫັນ ບ້ານລາວບໍ່ເຄີຍມີ. ເຫັນແຕ່ໄປຢູ່ບ້ານລຸງສັກຫັ້ນ ເຫັນເຂົາກົ້ນນະ. ປ້າບົວກະພາຕັ້ງແຕ່ລຸງພອນມາຢູ່ກໍບໍ່ເຄີຍເວົ້າເລື່ອງມັນໜາມຈັກເທື່ອ ເພາະວ່າປ້າບົວບໍ່ມັກກິນເນາະ ແຕ່ຄາວຍັງນ້ອຍກໍມີແຕ່ແມ່ລາວຂຸດເມືອກິນ ຊຸມເອື້ອຍຊຸມຫຍັງຫັ້ນແຫຼະ ແຕ່ປ້າບົວບໍ່ມັກກິນມັນເດ້ ມັນທົງມັນທຽນປ້າບົວກໍບໍ່ຄ່ອຍມັກ ກໍເລີຍບໍ່ເວົ້າເຖິງ. ລຸງພອນລາວຢາກລອງ ຢາກຮູ້ຢາກເຫັນ ລາວກໍເລີຍຂຸດລອງເບິ່ງ ລາວວ່າ ລອງຕາມລອງ ຊິເຕັມກະຕ່າແລ້ວຈ້າພີ່ນ້ອງ ໝ່ອງດຽວນີ້. ຜູ້ ວ້າ ຫົວນະແຮ່ງກະໃຫຍ່ບໍ່ນະ ຫົວແຮ່ງກະໃຫຍ່ ສະເພາະຮາກມັນເນາະ. ອັນເຫງົາທີ່ປ້າບົວຖ່າຍ ອັນຮາກໜາມເພິ່ນໃຫ້ເບິ່ງຫັ້ນແຫຼະພີ່ນ້ອງນີ້ ຖ້າເພິ່ນ ແມ່ລາວແຕ່ກີ້ລາວກໍສັງເກດຈາກໜາມແນວນີ້ແຫຼະ ຖ້າເປັນໜາມແລ້ວເປັນຫົວລາວວ່າ ຖ້າໜາມເພິ່ນພູຂຶ້ນມາແລ້ວເພິ່ນເປັນຫົວລາວ ແມ່ເວົ້າແມ່ນຄວາມເນາະ ຜູ້ເຖົ້າແຕ່ຄາວແຕ່ກີ້ເຂົາເຈົ້າກິນເຜືອກກິນມັນເດ້ພີ່ນ້ອງ. ກິນຂອງທຳມະຊາດຢູ່ໃນປ່າໃນດົງ ບໍ່ໄດ້ແມ່ນຊິວ່າປູກເອງຄືຄູ່ມື້ນີ້ເນາະ. ອັນນີ້ກໍລຸງພອນ ຖ້າເຈົ້າຢ້ານມັນດັບ ເຈົ້າກໍເອົາເມືອປູກໄວ້ຕົ້ນຂາມໝ່ອງຂ້າງອັນປ່າດອກກະຈຽວເຈົ້ານັ້ນ ເຈົ້າເອົາເມືອປູກໄວ້ໂລດ. ປີບ ພໍແລ້ວເຖົ້າ ພໍເລີຍບາດນີ້ ພໍແລ້ວ ປີບ ພີ່ນ້ອງ ສະເພາະປ້າບົວເລາະຂຸດຈິລໍໄປຕັ້ງບັກໄກ ລຸງພອນຍັງຢູ່ບ່ອນເກົ່າ ອຶບ ລະເບີດໃຫຍ່ພີ່ນ້ອງ. ເອົາດີໆ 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 ເອົາດີ ໆ ຕອກເລື່ອຍເດ້ ເຕັມຕາເລີຍພີ່ນ້ອງ. ເອົາໃໝ່ ເອົາໃໝ່ ປ້າບົວຊິແຄບ ເອົາໃໝ່. ລຸງພອນບໍ່ເຄີຍກິນ ລຸງພອນບໍ່ເຄີຍກິນ ລຸງພອນຊິລອງ ລຸງພອນຈະເອົາມາກິນເບິ່ງ. ເຄີຍກິນແຕ່ມັນທຽນ ເຄີຍກິນແຕ່ມັນທຽນ ມັນ ຫຼ່ຽມ ມັນຫຼ່ຽມກໍກິນ ມັນທຽນ ມັນຫຼ່ຽມ ມັນແຊງ ແຕ່ມັນອັນນີ້ລຸງພອນບໍ່ເຄີຍກິນ ມັນໜາມ ມັນ ໜາມຈ້າ ມັນໜາມ ບ້ານປ້າບົວ ບ້ານພີ່ນ້ອງເຄີຍມີບໍ່ ມີແລ້ວເອີ້ນມັນຫຍັງກໍບອກປ້າບົວແດ່ເດີຈ້າ. ແຕ່ໃນເຫງົາເພິ່ນນະ ທີ່ມີໜາມພີ່ນ້ອງ ເຂົາຍາ ໜາມ ເຖິງເອີ້ນວ່າມັນໜາມ. ອ້າຍ ສອງຫົວເຕັມກະຕ່າ ຕ້ອງໂທຖາມພີ່ສາວຄົນໂຕແລ້ວວ່າເຮັດແນວໃດ. ປ້າບົວກໍບໍ່ຄ່ອຍຖະໜັດເລື່ອງອັນມັນປານໃດ ເຮົາບໍ່ໄດ້ກົ້ນເອົາຫົວເກົ່າ ຫົວເກົ່າເພິ່ນກໍຊິສີດແນວນີ້ແຫຼະເນາະ ຖົມໄວ້ເດີເຖົ້າເອີຍ ຢ່າໃຫ້ມັນສູນ ແຕ່ກໍບໍ່ສູນພັນດອກພີ່ນ້ອງ ເພາະວ່າຄົນຊຸມື້ນີ້ເຂົາເຈົ້າບໍ່ນິຍົມກິນແລ້ວ. ນີ້ ເບິ່ງແດ່ ເຄືອນ້ອຍເຄືອເລັກເພິ່ນເຕັມໄປເບິດ. ຍ່າງມາຫາເຫັດປວກກໍບາງເທື່ອກໍຜ່ານເຄືອເພິ່ນເນາະ ເລືອດຍ້ອຍ ແລະເຄືອເພິ່ນເປັນໜາມເຮີ້ຍ ເຕະເຂົ້າໜ້າແຂ້ງກໍຫ້ວຍ ເລືອດໄຫຼສະໆ ກໍໂອ້ຍ ມັນໜາມ ກໍເວົ້າຢູ່ນັ້ນນີ້ແຫຼະ ປ້າບົວກໍໄດ້. ລຸງພອນລາວກໍບໍ່ໄດ້ເອະໃຈດອກວ່າມັນໜາມຄືອີ່ຫຍັງ. ມື້ນີ້ລາວເກີດອີ່ຫຍັງຂຶ້ນແລ້ວ ພອນກົ້ນມື້ນີ້ ເບິ່ງລາວວ່າ ໄດ້ຍິນແຕ່ວ່າມັນໜາມ ມັນໜາມ ລອງເບິ່ງກ່ອນນະ. ຍັງຢູ່ບໍ່? ອຸ້ຍ ຍັງຂາວຢູ່ເດ້ນະ. ປ້າດ ສະແດງວ່າຍັງຫຼາຍຢູ່ໃດ໋ເຫງົານີ້ເນາະ ສະເພາະຮາກເພິ່ນຈັ່ງຂຶ້ນມາໜາມອີ່ຫຼີຫຼໍ. ພູໜ້າດິນຂຶ້ນມາເຕັມກັກຊາກຢູ່ ວ່າແລ້ວ. ເຄືອໂຕລຸງພອນລາວລອງແລກໆນະ ມັນເປັນອັນ ເພິ່ນກຳລັງເລີ່ມເປັນຫົວ ເພິ່ນບໍ່ທັນໃຫຍ່ ມາເຈີເຄືອນີ້ຕິເນາະ ບາດນີ້ ລຸງພອນບໍ່ຖອຍເລີຍ. ຂອງໃໝ່ເນາະ ສຳລັບຄົນມັກກິນເຜືອກກິນມັນ ຄ້າຍໆມັນຝຣັ່ງຫັ້ນແຫຼະພີ່ນ້ອງ ເທົ່າທີ່ປ້າບົວຈຳໄດ້ນະ ລົດຊາດເພິ່ນນະ ແຕ່ວ່າເອົາໄປທອດຄືມັນຝຣັ່ງໄດ້ບໍ່ເທົ່ານັ້ນແຫຼະ ປ້າບົວກໍຍັງບໍ່ເຄີຍ ເພາະວ່າຢ່າງປ້າບົວເວົ້າຫັ້ນແຫຼະ ປ້າບົວບໍ່ຄ່ອຍມັກກິນເຜືອກກິນມັນ ກໍບໍ່ສົນໃຈເລື່ອງຂອງພວກນີ້ ຊິເອົາມາປຸງແຕ່ງອາຫານພໍປານໃດ. ເຫງົາດຽວນະ ເຫງົາດຽວນີ້ພີ່ນ້ອງ. ດຶງອອກມາ ດຶງອອກມາຊິເຕັມກະຕ່າ ໄດ້ຖືກສຽມແລ້ວນະ ມັນຖືກສຽມໜ້ອຍໜຶ່ງ. ຂາດໄປແລ້ວນະ ເອົາໝົດແລ້ວ ບໍ່ເອົາ ເສຍດາຍ ຍັງພັງລົງໄວ້ ເສຍດາຍ. ໂອ້ ພັງມັນກໍບໍ່ຍັງແລ້ວ ມັນເປັນອັນນີ້ແຫຼະ. ເອົາແຕ່ມັນແກ້ວກັບມັນ ຫົວມັນຂາດ ເຮົາພັງດິນມັນຍັງເກີດໜໍ່ຊະ. ອັນນີ້ເພິ່ນຍັງອັນຢູ່ ຍັງນ້ອຍຢູ່ນີ້ນະ. ພໍແລ້ວເຖົ້າເອີຍ ພໍແລ້ວ ຖົມເຂົ້າໄປກ່ອນ. ເອີ ກົບລົງ ກົບລົງດີໆ. ເອີ ລຸງພອນ ບາດລາວຊິເຮັດບາດນີ້. ລຸງພອນໄດ້ແນວກິນແລ້ວ ພໍ່ໃຫຍ່ພອນ. ໂດຍພີ່ນ້ອງ ຄລິບນີ້ກໍຍາວພໍສົມຄວນລະຈ້ະ ການເລາະປ່າເລາະດົງຂອງສອງເຖົ້າກໍຊິເກັບພາບບັນຍາກາດໄວ້ຊ່ຳນີ້ລະຈ້ະພີ່ນ້ອງ. ວ່າມາຂຸດຈິລໍ ບັດມາພໍ້ອັນມາຂຸດມັນ ເພາະວ່າບໍ່ໄປບໍ່ມາໃສ ລຸງພອນ. ພີ່ນ້ອງ ເມືອແລ້ວໄດ໋. ໄດ້ມັນເຕັມຕາ ໄດ້ມັນເຕັມຕາ. ລ້າງໃສ ລ້າງຫ້ວຍບໍ່? ເມືອຕິດຕາມຄລິບຕໍ່ໄປວ່າລຸງພອນລາວຊິເຮັດແນວໃດກັບມັນລາວຈ້ະພີ່ນ້ອງ. ເມືອຕິດຕາມເບິ່ງຈ້ະ. ຕ້ອງໂທ ຍັງບໍ່ທັນເຄີຍກິນ ໜຶ່ງຄືມັນທຽນນີ້ພີ່ນ້ອງ. ຕ້ອງໂທຖາມພີ່ສາວຄົນໃຫຍ່ຂອງປ້າບົວແລ້ວ ເພາະວ່າເພິ່ນເຄີຍເຮັດກິນວ່າເຮັດແນວໃດກ່ອນ. ໂອເຄຈ້າພີ່ນ້ອງ ອຳລາພາຈາກແລ້ວຈ້າ. ພົບພໍ້ປ້າບົວ ແລະ ລຸງພອນໃນຄລິບໜ້າເດີຈ້າ. ຄລິບຕໍ່ໄປ ໄປພ້ອມກັບມັນທີ່ ມັນ ກະຊິຄືນີ້ລະ ຊິເມືອເຮັດອັນນີ້ລະ ວ່າຊິເຮັດແບບໃດ ມາລຸ້ນ ມາຕາມມາເບິ່ງກັບປ້າບົວເດີ ວ່າປ້າບົວຊິເຮັດແນວໃດກິນ. ຈ້ຳນ້ຳຕານ ຈ້ຳນ້ຳຕານພີ່ນ້ອງ. ອຳລາພາຈາກແລ້ວ. ຂອບຄຸນທຸກກຳລັງໃຈ ຂອບຄຸນທຸກໄລກ໌ທຸກແຊເດີພີ່ນ້ອງຈ້າ. ໄປລະຈ້າ ສະບາຍດີ. ຂໍໃຫ້